ନମସ୍କାର ଦର୍ଶକ ବନ୍ଧୁ, ଆର୍ ଆଜି ଆମେ ଆସୁଛୁଁ ଆମର୍ ଭବାନୀପାଟଣା ପାଖେ କଟାପଡ଼ା। ଭବାନୀପାଟଣା ପାଖେ କଟାପଡ଼ା ଗାଁକେ ଆମେ ଆଜି ଆସୁଛୁଁ। ଆମର୍ କଳାହାଣ୍ଡିର ଯେତେ ଆମର୍ ଫ୍ୟାନ୍ ଫଲୋଇଂ କିମ୍ବା ଆହୁରି ଆମର୍ ଦର୍ଶକ ଦର୍ଶିକା ଯେତେ ବି ଅଛ, ଆସ, ଫୁଲ୍ ଏନ୍ଜୟ କର୍ମା। ଅଜିତ ଭାଇ, ଦି ପଦ୍ କହ। ଆଜ୍ଞା ନମସ୍କାର, ଆଜି ଯାଉଛୁ ଆମେ ଏଇ ଭବାନୀପାଟଣା, କାଁ ଗାଁ? ଭବାନୀପାଟଣା ପାଖେ କଣ୍ଟାପଡ଼ା। କଟାପଡ଼ା। କଟାପଡ଼ା। ଆଉ ଯେତେ ବି ଅଛନ୍ ସବୁ ଦର୍ଶକ ବନ୍ଧୁମାନେ ଆସୁନ୍, ଫୁଲ୍ ମସ୍ତି କର୍ମା, ଏନ୍ଜୟ କର୍ମା। ନମସ୍କାର। କରେ ବାବୁ ଜ୍ୟୋତି ଟିକେ ରେ ପିଲା ରେ। ସମସ୍ତଙ୍କୁ ନମସ୍କାର। ଆର୍ ଆଜି ଆସୁନ୍ ଭବାନୀପାଟଣା ପାଖେ କଟାପଡ଼ା, ଆଉ ସେନେ ବହୁତ ବଢ଼ିଆ ଲାଗ୍ବା ପ୍ରୋଗ୍ରାମ ବୋଲି ମୋର ଆଶା ବିଶ୍ୱାସ। ସେ ଆଖର ପାଖର ଯେତେ ବି ଆମର ଭାଷଣ ଦେବୀ ପାର୍ଟିକେ ଭଲ ପାଉଛନ୍ ଆଜ୍ଞା ମାନେ, ସମସ୍ତେ ପଳେଇ ଆସୁନ୍। ନମସ୍କାର। ହାଣ୍ଡି ବାବୁ। ହଁ ଆଜ୍ଞା। ପ୍ରିୟ ଦର୍ଶକ ବନ୍ଧୁ, ନମସ୍କାର। ଆଉ ଏଟା କଣ୍ଟାବାଞ୍ଜି, ଭବାନୀପାଟଣା ପାଖେ। ଭବାନୀପାଟଣା ପାଖେ କଟାପଡ଼ା। ଯାଉଛୁ ଏଟା ପ୍ରୋଗ୍ରାମ। ଏଟା ଆମର ଅଲ୍ସ ଟିଭିଟା ବସିଛୁ ଗାଡ଼ିରେ। ଆର୍ ଆସୁନ୍ ଆଜ୍ଞା, ଯେତେ ବି ଆମର ଭାଷଣ ଦେବୀକେ ପ୍ୟାର ଦେଇଥିବାର ଦର୍ଶକ ମାନେ, ସବେ ଆସୁନ୍ ସେ ଏରିଆ। ଆଜି ମौज କର୍ମା, ମସ୍ତି କର୍ମା, ଆର୍ ଫୁଲ୍ ଧମାକାର ଭାବେ ଆଜି ପ୍ରୋଗ୍ରାମ କର୍ମା। ଆଜ୍ଞା। ଆଉ ଏଇଟା ମାନି ନନିଆ ଡ୍ରାଇଭର ଭାଇ, ଦି ପଦ୍ ଲେଖାନ୍ କହ। ଆଜ୍ଞା ମାନେ ନମସ୍କାର। ଆଉ ବେଶୀ କିରି କାଣା କହେମି, ଆସ ସେ କଟାପଡ଼ାକେ, ଆମର ଭବାନୀପାଟଣା। ଆର୍ ଯେତ୍କି ବି ଭାଷଣ ଦେବୀକେ ଭଲ୍ ପାଏସ, ଆର୍ ନାଇଁ ଭଲ୍ ପାଏଲା ଲୋକ୍ ମାନେ ଆଏବ ବୋଲେ ଫେର୍ ଭଲ୍ ପାଏବ। ଆଉ ଆସନ୍, ବହୁତ ମଜା କର୍ମା ଆଜ୍ଞା, ଆସ। ଆର୍ ମୁଇଁ ଗାଡ଼ି ଚଲଉଛେ, ଆର୍ ବେଶୀ ନାଇଁ କହେ। ଆଜ୍ଞା ମାନେ ନମସ୍କାର, ଆମେ ମାନେ ଭଲ୍ ଅଛୁ, ଆପଣ ମାନେ ବି ଭଲ୍ ଥିବେ ବୋଲେ ଆଶା ଆଉ ବିଶ୍ୱାସ। ଆସୁନ୍, ଆଜି କେନ୍ ପାଖେ ପ୍ରୋଗ୍ରାମ ଅଛେ ଦେଖି ଆସୁନ୍। ଆମର ଯେତେ ବି ୟୁଟ୍ୟୁବର ମାନେ ଅଛନ୍, ଆମର ଶେଷଦେବ ଦାଦାର ତାଙ୍କର ଫଲୋଅର୍ସ ମାନେ, ସେ ଜାଗାରେ ପୁରା ହଦ୍ କରିଦେମା। ଆସୁନ୍, ଆପଣ ଦେଖି ଖାଲି ଆସୁନ୍। ଆସୁନ୍, ମୋର୍ ଯେତେ ବି ଫ୍ୟାନ୍ ଫଲୋଇଂ ଯେତେ ବି ଅଛ ଭାଇମାନେ, ମୁଇଁ ଫେସବୁକ୍ରେ ବି, ମୁଇଁ ଆପଣଙ୍କୁ ୟୁଟ୍ୟୁବ୍ ମାଧ୍ୟମରେ ବି ଜଣାଉଛେଁ ଯେ ମୋର୍ ଶେଷଦେବ ମହାନନ୍ଦ ମୋର୍ ଗୁଟେ ଫେସବୁକ୍ ଅଛେ, ଆପଣମାନେ ବି ସେଟା ଟିକେ ଫଲୋ କରବେ, ଫଲୋଅର୍ସ କରବେ। ଆଉ ସେଥିରେ ବି ମୁଇଁ ଭିଡ଼ିଓ ମାନେ ଛାଡୁଛେଁ, କେନ୍ ଗାଁ ଯାଉଛେଁ, ନାଚି କାଣା ଯେ, ଆପଣମାନେ ଦେଖିକି ତ ସେ ଜାଗାକେ ପହଞ୍ଚୁଛନ୍। ଆର୍ ଆଜି ଆସୁନ୍ ଆମର୍ କଟାପଡ଼ା ଭବାନୀପାଟଣା। ଆଉ ଯେତେ ବି ଆମର୍ ଭବାନୀପାଟଣା ଅଞ୍ଚଳର କିମ୍ବା ଆମର୍ ଭାଇମାନେ କଳାହାଣ୍ଡିବାସୀ ଯେତେ ଅଛ, ଆସ, ଫୁଲ୍ ଏନ୍ଜୟ କର୍ମା। ଆଉ ଆର୍ ଅଧା ପିଲା ଆମର୍ ବାଟେ ଅଛନ୍, ବାଟେ ବସବେ। ଆସୁନ୍ ମୋର୍ ଦର୍ଶକ ଦର୍ଶିକା ଭାଇ ବହେନ୍ ମାନେ, ଫୁଲ୍ ମସ୍ତି କର୍ମା ଆଜି। ଦେଖୁନ୍। ଆସୁନ୍ ଆଜ୍ଞା ମାନେ, ସୁବର୍ଣ୍ଣ ସୁଯୋଗ ଆଜି ନାଇଁ।